ມື້ຄືນນີ້ 5 ທຸ່ມກວ່າ ເກືອບທ່ຽງຄືນ ພີ່ນ້ອງເອີຍ. ຝົນຕົກແຮງໆ ບຶ້ມໆ ມາເປັນຊົ່ວໂມງພຸ້ນລະ. ຄິດວ່າ ຫ້ວຍ ຄືມາແຮງແທ້ນໍວະ. ນ້ຳຈົນຫົ່ງໜອງ. ສະແດງວ່າມື້ຄືນນີ້ມັນຫຼາຍເຕີບນີ້ ຕື່ນເຊົ້າມາແລ້ວມັນບົກເບິດ. ບັນຍາກາດຫຼັງຝົນຕົກມື້ຄືນເນາະ. ຕອນນີ້ກໍຢູ່ເທິງຄອກແບ້ ກຳລັງກວດຂີ້ແບ້ຢູ່. ແຮງເຕີບ ຂຶ້ນໄດ້ຢູ່ນີ້. ຄົນບໍ່ໄດ້ມາຢູ່ປີດຽວ ເພາະວ່າຜຸເບິດແລ້ວ ຜຸພັງໝົດ. ເອົ້າ ມີໄກ່ເຫລອ? ຂຶ້ນມາຈະຊິບໍ່ໄດ້ໃນຊານນະກະນະເນາະ. ມັນຜຸມັນພັງພີ່ນ້ອງ. ຕົວຖຽງນະຍັງແຂງແຮງດີ. ຖຽງນາກາຍເປັນຖຽງນາຮ້າງ. ພຸ້ນນະ ມີນ້ຳຫົ່ງຢູ່ໄຮ່ນາຢູ່ເດ້ ສະແດງວ່າແຮງເຕີບຢູ່. ຂຶ້ນມາກິນເຂົ້າຄືເກົ່າກໍບໍ່ໄດ້ແລ້ວ ຂະແໜງນີ້ ເບິ່ງດູນະ ມັນຫັກເບິດແລ້ວພຸ້ນ ຢູ່ເທິງພື້ນແຮງຄັກ ຫັກລົງເບິດແລ້ວ. ຖຽງນາກະຮ້າງ ເລົ້າກະຫຼັງຄາໄປ. ບັນຍາກາດພີ່ນ້ອງ ທຸກຢ່າງປ່ຽນໄປໝົດແລ້ວ ໄມ່ເໝືອນເດີມແລ້ວ. ບໍ່ຄືເກົ່າ. ຫຍ້າກໍຊິປົ່ງແດ່ ບາດນີ້ຝົນຕົກມາແຮງແລ້ວ. ດຽວຊິໃຫ້ເດັກນ້ອຍອັນໄຖສວນກ່ອນ. ຫັກເບິດເລີຍ ຜຸພັງເບິດ. ມັນຕົວບໍລິເວນຖຽງນີ້ ເພາະວ່າຍັງແໜ້ນໜາຢູ່ເດ້ ຍັງແໜ້ນ ຍັງໂອເຄຢູ່. ປວກຍັງບໍ່ທັນຂຶ້ນ ຂະໜາດປວກຂຶ້ນມາກິນເຕັມທີ່ແລ້ວ. ເອົາແນວໃດດີວະ? ຫຼັງຄາກໍຫຼັງຄາ. ໂອ້ ປວກ ຍາຍ ນີ້ໄງ ໂພດອີ່ຫຼີເນາະ ສູນີ້ເນາະ. ໂອ້ ສັນດານສູ. ຊິບໍ່ມີໂຕຄ້ຳແລ້ວບັດນີ້ ຊິລົງບໍ່ໄດ້ບັດນີ້. ຫຼັງຄາກະລຸ ທາງນັ້ນກະໄດ້. ແໜ້ນໆ ຍັງແໜ້ນຢູ່ ຕົວເທິງຖຽງນີ້ ແຕ່ຝາຍນັ້ນນະໄປຮຽບຮ້ອຍເບິດແລ້ວ ຝາຍຫ້ອງຄົວນະ ຮຽບຮ້ອຍ. ດຽວລົງໄປສ່ອງເບິ່ງຂ້າງລ່າງພີ່ນ້ອງ. ຕົວນີ້ກໍຊິໄປແລ້ວ ຕົວນີ້ໄປແລ້ວ ປວກ. ຕຽມຊິລຸບຶ້ນລົງນີ້. ເສຍດາຍເນາະ. ເສຍດາຍກະເຮັດຈັ່ງໃດ ບໍ່ໄດ້ມາຢູ່ແລ້ວ. ອີຫຍັງ ບໍ່ຄືຊິແດດອອກມາໄວແທ້ເບາະ? ສາມທາງ 35 ມາຢູ່ໃນນີ້ໄດ້ຈັ່ງໃດວະ? ຮະ ອັນນີ້ກໍຫຼັງຄາຫຼຸ ໄມ້ຫັກ ໄມ້ຫັກ ຫຼັງຄາກໍເລີຍຫຼຸລົງມາ. ເຫຼືອໄວ້ແຕ່ຄວາມຊົງຈຳ.